መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ እግል ዮም ዱሉይ ለህለ አኽባር እግል ልትቀደም ቱ። ከሰልፍ ክሉ አርእስ አኽባር። ርኢስ ኢሳያስ አፈወርቂ 28 ፌብርዋሪ ምስል ወዚር ካርጅየት ጅምሁርየት ምስር ሀድገ። 50 ሰነት ዝክረት ጀራይም አባይ ዲብ አስመረ ወድዋረ ምን ዮም 26 እስክ 28 ፌብርዋሪ ዲብ በናድሚን ኩልያት ዘከረት። ዮም ዲበ ገብአት ብድረ ሳድሳይ መርሐለት አንፋር ፈሪቅ ኤሪትርያ አወላይ ወሳልሳይ እንደ ገብአው ተዐወተው። ጅምሁርየት ቻይና ወሩስያ ዲብ ጠወሮት ዕላቀት ስትራቴጂ ለረከዘ ህድግ ወደያ። አምሪከ ዲብ እስራኤል ዝያድ 3 ቢልዮን ዶላር ለዐውሉ አስለሐት እግል ተአዝቤ እተ ክምሰልቱ ተሐበረ። ሐሽም ስሉሕ ሸቃለ ኩርድስታን PKK ምስል ሕኩመት ትርክ እትፋቅ አብጠሮት ዘብጥ ክምሰል ወዴ አፍሀመ። ምነ አርእስ አኽባር ተፋሲል ለአኽባር። ርኢስ ኢሳያስ አፈወርቂ 28 ፌብርዋሪ እምሱይ ወዚር ካርጅየት ጅምሁርየት ምስር ዶክተር በድር ዐብደልዓጢ ዲብ ቃዐት ደንደን እንደ ትከበተ ህድገ ምስሉ። ርኢስ ኢሳያስ ወዶክተር በድር ዲብ ጠወሮት ዕላቀት ክልኤ ለጀህት ወዲብ ቀር አፍሪቅየ ወበሐር ቀያሕ ዲብ ከስስ ቀድያት ሀድገው። ዲብ ቀድየት መንጠቀት ለህድግ ቀድየት ሱዳን እብ ሰላም እብ ሰበት ለትሰክብ ቱ፣ ዲብ ሶማል ብንየት ደውለት እግል ልትአከድ ዲባ ገብአ ጅህድ ወዲብ መንጠቀት ቀር አፍሪቅያ ወበሐር ቀያሕ ሰላም ወአምን እግል ልትአከድ ለረከዘት ዐለት። ወዚር ካርጅየት ጅምሁርየት ምስር ዶክተር በድር ዐብዱልዓጢ እግል ኤሪና እተ ሀበየ ሐብሬ ለህድግ አተላላይ ናይለ ዲብ ፍንጌ ሕኩመት ኤሪትርያ ወምስር ለገብአ ጎማት ክምሰልቱ ሐበረ። ዲብ አምን ወሰላም ቀር አፍሪቅያ ወበሐር ቀያሕ እብ ናይ ሕበር ፈሀም እግል ልትከደም ለአመመት ክምሰልተመ አፍሀመ። እተ ህድግ እብ ጀህት ኤሪትርያ ወዚር ካርጅየት አሰይድ ዑስማን ሳልሕ ሓድር ዐለ። 50 ሰነት ዝክረት ጀራይም አባይ ዲብ አስመረ ወድዋረ ምን ዮም 26 እስክ 28 ፌብርዋሪ ዲብ ኩልያት ሐርስ ሐመልማሎ፣ ኩልያት ዕሉም፣ ኮሌጅ ሀንደሰት ወቴክኖሎጂ ማይ ነፍሒ፣ ኩልየት ተጃረት ወዕሉም እጅትማዒ ዐዲ ቀይሕ ወኩልየት ሕክምና ወዕሉም ዓፍየት ኦሮታ ትዘከረት። እተ ኩሉ ሙጅተማዕ፣ መአሰሰት ተዕሊም ወውቁል ለሻርከው ዲቡ በርናምጅ ወዲብ ሸዐብ አብርያ ለጀረ ጀራይም ጃእረት ለሸርሕ ዕፌ ስወር፣ አፍላም ወወሳይቂ ምነ ጀራይም ለነጀው ለሀበው ሸርሕ ትቀደመ። መሓደረት ለሀበው እብ ሙስተዕምረት ኢትዮጵያ ዲብ ሸዐብ በዐል ደሐን ለጀረ ፈነ፣ ተአምርተ ናይለ ኤሪትርያ ምድረ ዲኢኮን ሸዐባ ኢለትሐዜነ ለልብል ዐገሎም ክምሰልቱ እንደ ሐበረው፣ ክፋላ እግል ሕርየት ለትደፈዕ ዐውል ቃሊ ክምሰልቱ ሸርሐው። አግደ ሀደፍ ናይለ ዝክረት ህዬ፣ እግል አቅሰኖት መርባት እንዴ ገብእ፣ ሸባብ ደረሳ ለሐልፋ እግል ለአምሮ ወፈሀሞም እግል ለዓቡ ክምሰልቱ ሸርሐው። መጥመጦርላ ደርስ ምነ ጀራይም ለነጀው እብ ዕንቶም ለረአው ሐከው። እት ደንጎባ ዐሚድ ኩልየት ተጃረት ወዕልም እጅትማዒ ዶክተር እስቲፋኖስ ሀይለማርያም፣ ኩለን ኩልያት እንደ ወከለ እተ አስመዐ ከሊመት፣ ናይ ካቲማ ሸባብ ደረሳ ለሐልፈት እብ ዋጅብ እግል ለአምሮ ወተእሪክ እግል ልጽበጦ ክምሰል ምዋጥኒን መስኡልየት ክምሰል ቦም አትፋቀደ። ዝክረት 30 ሰነት ጀራይም አባይ ዲብ አስመረ ወድዋራ እብ ደረጀት አቅሊም ምግብ ዲብ ዝክረት 50 ሰነት ጀራይም አባይ ዲብ አስመረ ወድዋራ እበ ጀረ ምግብ ዲብ 18 ፌብርዋሪ ዲብ ሜዳን ሄል ሰፕተምበር ክምሰል ገብአት ልትአመር። እብ መፎድየት ዓዳት ወርያደት ለትነዘማ ዲብ ሕፍዘት አሳር ረቂቅ ወውርስ ዓዳት ለረከዘት ህድግ ዲብ ዮም 25 ፌብርዋሪ ዲብ አቁርደት ገብአት። ሙዲር ዓም ቅስም ዓዳት ወርያደት አቅሊም ጋሽ ባርካ አሰይድ እድሪስ ሳልሕ፣ ዓዳት ዕላመት ሙጅተማዕ ሰበት ቱ፣ ውርስ ዓዳት እብ ዋጅብ እንደ ትደረሰት እግል ትትዋሰቅ ወዲብ አጅያል እግል ትሕለፍ ክምሰል ወጅብ እንደ ሸርሐ፣ ዲብ አቅሊም ለህለ አርዛቅ ረቂቅ ወለልተምተም ውርስ ዓዳት እግል ልትወረስ ወልትዋሰቅ መባደረት ትትነሰእ ክምሰል ህሌት ሐበረ። ሰብ መቅደረት ናይላ መጃል እብ ጀህቶም፣ ጅንስ ውርስ ዓዳት ወተርጀመት አህምየት ሕፍዘት ውርስ ዓዳት ለከስስ ተውዴሕ ሐቆ ለሀበው፣ ሕፍዘት ዓዳት ምስል ሕፍዘት ህውየት ወጠንየት ወሰዋልፍ ሙጅተማዕ ዕላቀት ሰበት ቡ፣ ሕስር እግል ልትሀየቡ አትፋቀደው። ሙዲር ምዴርየት አቁርደት አሰይድ ኢሳቅ ጥዑም እብ ጀህቱ፣ ለዲብ ሕፍዘት ውርስ ዓዳት ለረከዘት ህድግ፣ ዲብ ወራት ተውሲቅ፣ ሕፍዘት ወሓለፎት ውርስ ዓዳት ወእግል ልግበእ ለቡ አግቡይ ለለአፍህም መስኡልየት ለለረፌዕ ክምሰልቱ እንደ ሐበረ፣ ዲብ ሸባብ ለአተጅሀ በራምጅ እግል ልትሰርገል አትፋቀደ። መሻርከት ህዬ፣ ሕፍዘት ውርስ ዓዳት ወታያን ወድራሳት ሰበት ለአትሐዝዩ፣ መትሰአል ዐባይ ወብዕድ መሓደራት ወህድግ እግል ለአተላሌ ተሐሰበው። ዲብ ምዴርየት ሰንዓፌ ወዐዲ ቀይሕ ዲብ ዐማር ብቅል ወዘርእ ድንሽ ወጂብ አህምየቱ ዲብ አከዶት ቅዘ ለበ ሙነት ለረከዘ ተእሂል ዲብ ዮም 26 ወ27 ፌብርዋሪ ተህየበ። እሊ ዲብ ግረህ ሐረስቶት እብ ፍዕል እንደ ተላ ለተህየበ ተእሂል፣ መርዔት ወእዳራት ወአብዝሖት ዘርእ ድንሽ ወጂብ ዲብ ክሉ እግል ልብጻሕ ለአመመ ክምሰልቱ፣ ዲብ አቅሊም ግብለት መስኡል ውሕደት ዐማር ሐምለ ወፈዋክህ አሰይድ አብርሃም ስእሌ ሸርሐ። ዲብ ውዛረት ሐርስ ሙዲር ዓም ኤክስቴንሽን ሐርስ አሰይድ ሰመረ እምለሶም እብ ጀህቱ፣ ዘርእ ድንሽ ወጂብ ዲብ ዐድነ ሕስር እንደ ተህየበ ልትከደም እቱ ክም ሀለ እንደ ሐበረ፣ ሓለት ጀው ምዴርየት ዐዲ ቀይሕ እግል አብዝሖት ዘርእ ድንሽ ውጢት ሰበት ተ፣ ሰብ ምህነት ወሐረስቶት ሕበር እብ ዋጅብ እግል ልሽቀው ክምሰል ወጅብ አፍሀመ። መሻርከት እብ ጀህቶም፣ ዐማር ድንሽ እግል ትደቀብ ለሰዴ ረአይ ቀደመው። ዲብ አቅሊም ዐንሰበ እት ፍጥር ስናዓት ትትረአ ለህሌት በቃዐት እበ ትወቀለት እንደ ተሐንፈለት፣ ዲብ መንፈዐት ወሙጅተማዕ እግል ትውዐል እግል ልትከደም ሀይበት ረአይ አትፋቀደው። እለ ለትሸርሐ እንድየት ቅርአት ወፍጥር ነደቅብ እበ ትብል ስቅራት፣ ዲብ ዮም 27 ፌብርዋሪ ዲብ መዲነት ከረን ዲበ ትከሰተ ዕፌ አክትበት ወፍጥር ቱ። ለቅዱም ሀላ እብ ደራሰ ወሸቀለ ሕኩመት እብ አፍራድ ለዳለ ፍጥር ለከምክም ዕፌ፣ እስክ ዮም 2 ማርስ እግል ሸዐብ ክሱት ሀላ። ለዕፌ ለረአ ሓክም አቅሊም ዐንሰበ ሰፊር ዐብደለ ሙሰ፣ ፍድብ ወተጃርብ ለለሓልፍ በክት ሰበት ቡ፣ ለሸባብ ዲብ ሐቴ አካን እንደ ትከምከመው ወራታቶም ለጠውሮ እተ አርደት እግል ትጥፋሕ፣ ምስለ ከስሰን ጀሀት ልትከደም ክምሰል ሀላ ዋድሐ። ዲብ አቅሊም ዐንሰበ ወጅግረ ፍጥር ወስናዓት እግል ካልአይት ኢነት ሳምን አክትበት ህዬ እግል ሐምሳይ ኢነት ገብእ ክም ሀላ ልትአመር። እት ምዴርየት ባጽዕ እዳረት ደዋይሕ ስፍር ሐቴ፣ ስፍር ክልኤ ወስፍር ሰለስ እት ክምሰልሁመ ሕርጊጎ ምን ዮም 22 እስክ 27 ፌብርዋሪ ለገብአ ሕርያን እዳሪን ተማ። ለመሻረከት ሸዐብ ዛይደት ለትረኤት እቱ ሕርያን ሐምስ አወልድ አንሳት ለብእቶም 10 እዳሪን ወመመቅርሐ ሽቅል እተ ክምሰልሁመ ሰማን አወልድ አንሳት ለብእቶም 22 ልጃን ደገጊት ተሐረው። እሊ ክእነ ዲብ እንቱ፣ ዲብ ምዴርየት ዐላበርዕድ ናይ ሰለስ ሰነት ወክድ ክድመቶም ለአትመመው መስኡሊን እዳረት ደዋይሕ ወመመቅርሐ ሽቅል እግል ልትበደሎ ምን ዮም 6 እስክ 28 ፌብርዋሪ ዲብ 14 እዳረት ደዋይሕ ሕርያን ስርጉል ገብአ። ሙዲረት ምዴርየት ዐላበርዕድ አሰይደ ዓሻ ዐሊ ኖር ዲበ ቀደመተ ከሊመት፣ ሸዐብ ለአርአየ መሻረከት እንደ ሐመደት ለተሐረው መስኡሊን ዲብ ኩሉ ወራታቶም ዕዉታም እግል ልግብኦ አትፋቀደት። ከበር ርያደት። ዮም ዲበ ገብአት ብድራ ሳድሰይት መርሐለት 17ይት ዱር ሩዋንዳ ሰነት 2025 እተ ገብአት ብድራ፣ አንፋር ፈሪቅ ኤሪትርያ አወላይ ወሳልሳይ እንደ ገብአው ተዓወተው። እትለ 131.5 ኪሎ ሜትር ለገልበበት ናሆም ዘርአይ እብ 3 ሰዓት ወ9 ደቂቀት ወ23 ሳንየት አወላይ ፈግር ዲብ ሀለ፣ ዲብ አወለይት መርሐለት ለተዐወተ ሄኖክ ሙሉብርሃን ህዬ ሳልሳይ ፈግረ። መትባድራይ ናሆም ዘርአይ ለካልአይ ፈግራ ነፈር ናዲ ሎቶ ወድ ዐድ ቤልጁም ሚላን ዶንዮ እብ 10 ሳንየት እንዳ በድረዩ፣ ዲብ ዱር ሩዋንዳ ናይ ሰልፍ ዐውቴሁ ሰጀላ። ሄኖክ ሙሉብርሃን ህዬ ፍለኔት ህርዲ እግለ እተ ገብእ ብድረ ደረጀት ምን ሓምሳይ ዲብ ካልአይ ደረጀት ውቁል ህላ። ፈሪቅ ብድረ ዐጀላት ኤሪትርያ እስክ ለባ ከአለለዩ ወቀት 12 ፈሪቅ እንድየት እንደ ባድራ፣ 10 ናዲ ባይክ ኤይድ ካልአይ ደረጀት ጻብጥ ህላ። ዱር ሩዋንዳ ሰነት 2025 ፈጅር ሰንበት ዐባይ ዲብ መዲነት ኪጋሊ እበ ትገብእ 74 ኪሎ ሜትር ለትገልብብ ሳብዓይ መርሐለት ወናይ ደንጎበ ብድረ እግል ትትመም ቱ። ሓይሳም ሙተቅብለትና አክባር ቀበት ዐድ ዲብ እል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ፣ ሩስያ ወቻይና። ጅምሁርየት ቻይና ወሩስያ ዲብ ጠወሮት ወዕላቀት ስትራተጂ ለረከዘ ናይ ውቁላም ሰብ መዝ ህድግ ወደያ። ዲበ ወዚር ካርጅየት ቻይና ዋንግ ዩ ወካትብ ምጅልስ አምን ሩስያ ሰርጌ ሸይጉ ዲብ ዮም 28 ፌብርዋሪ ዲብ መዲነት ቤጂንግ ለወደው ህድግ፣ ክለ ለደውለት ዲብ ናይ እቅትሳድ፣ ዲፕሎማስየት፣ አምን ወብዕድ መጃላት እግል ልሳደያ ትፈሃመያ። ክልኢቶም ለሰብ መዝ ዲብ ፈዓልየትለ ሜርሐት ክለ ለደውለት ቀደም እለ ለፈረመው እትፋቅ ክምሰል ሀድገው ሐበረው። እሊ ክእነ ዲብ እንቱ፣ ቻይና ወሩስያ ጎመት አምን ንዝምት እግል ሊደያ ዲብ ውፋቅ ክምሰል በጽሐያ እተ መናሰበት አትአመረያ። ወዚር ካርጅየት ቻይና ዋንግ ዩ ወካትብ አምን ሩስያ ሰርጌ ሸይጉ፣ እምበል እሊ ዲብ ቀድየት ዩክሬን፣ መሻክል ምግባይ ምፍጋር ጸሓይ ወአምን ኤስያ ፓሲፊክ ክምሰል ሀድገው ትሸርሐ። አምሪከ እግል እስራኤል ዝያድ 3 ቢልዮን ዶላር ለዐውሉ አስልሐት እግል ተአዝበ እተ ክምሰልቱ መክተብ ድፋዕ ፔንታጎን ሐበረ። ዐመልየት ፈዓልየት እትፋቅየት ምን ሰነት 2026 ክምሰል ተአነብት ለሸርሐ ፔንታጎን፣ ዲበ አዳቃብ ዕላቀት ክልኤ ለጀህት ዶር ዐቢ ክምሰል በ አትአመረ። ምናተ፣ እለ እትፋቅየት ዝቤ ሐዳስ አምን ምግባይ ምፍጋር ጸሓይ ለትኬልም ክምሰልተ ሙተቅብለት ዲብ ሸርሖ፣ ዲብ ፍዕል እግል ኢትውዓል ልትላከው ህለው። እስራኤል እት ግርበት ሰነት 2023 ዲብ ቅጣዕ ቀዛ ዐመልየት ዐስከሪ ምን ተአነብት ወሐር ሌጠ ዝያድ 20 ቢልዮን ዶላር ለዐውሉ ስላሕ አምሪከ ክምሰል ከበተት ተቃሪር ለአፍህም። አምሪከ ለዐመልያት ዐስከሪ እግል ተአብጥር ዶር ሰበት ኢቀደመት አትዓገቦት ሳድፋ ክምሰል ጸንሐ ልትአመር። ናይ አክር ከበርና ትርክ። ሐሽም ስሉሕ ሸቀላ ኩርድስታን በህለት PKK ምስል ሕኩመት ትርክ እትፋቅ አብጠሮት ዘብጥ ክምሰል ወዴ ሐበረ። ለምስዳር ስላሕ እግል ልክሬ ወምስል ሕኩመት እግል ልህደግ ወዲብ ናይ ሰላም ቀድያት ሲያሰት ትርክ እግል ልሻርክ ለአመመት ክምሰልተ ቅድየትለ ሐሽም ስሉሕ ሸርሕ በህለት ቅያደትለ ሐሽም ስሉሕ ሸርሐው። ምን ሰነት 1999 ዲብ ስጅን ለህላ ሜርሓይለ ሐሽም ለዐለ ዐብደላ ኦጀላን፣ እብ ርሑ እንደ ሸነከ፣ ስለሖም እግል ልክረው ሊከ ክምሰል ቀደመ ልትሀደግ ሀላ። ለምስዳር ክምሰል ትትከበት ለሸርሐት ሕኩመት ትርክ፣ ዲብ ተጠውራቱ ክምሰል ከድም ህይ እት እምርት ህሌት። ፍንጌ ክልኤ ጀህት እትፋቅየት አብጠሮት ዘብጥ ሐቆ ትፈረመት፣ ዝያድ 40 ሰነት ለወዳ ከዓይ ደም እግል ልትከረዕ ክምሰል ቀድር ልትሐበር ህለ። ለሐሽም ምን ሰነት 1984 ድድ ሕኩመት ትርክ ወድዩ ለጸንሐ፣ እበ ጸንሐ ደግሽ ህጁማት ዝያድ 40 አልፍ ነፈር ክምሰል ሞተው ተቃሪር ለሐብር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ አፈወርቂ ማሌ 28 ፌብርዋሪ ምስል ወዚር ኻርጅየት ጅምሁርየት ምስር ሀድጋ። 50 ሰነት ዝክረት ጀራይም አባይ ዲብ አስመረ ወድዋራ ምን ዮም 26 እስክ 28 ፌብርዋሪ ዲብ በናቢን ኩልያት ዘከረት። ዮም ዲበ ገብአት ብድረ ሳድሳይ መርሐለት አንፋር ፈሪቅ ኤረትርየ አወላይ ወሳልሳይ እንደ ገብአው ተዐወተው። ጅምሁርየት ቻይና ወሩስያ ዲብ ጠወሮት ወዕላቃት ስትራቴጂ ለረከዘ ህድግ ወደያ። አምሪካ ዲብ እስራኤል ዝያድ 3 ቢልዮን ዶላር ለዐውሉ አስለሐት እግል ተአዝቤ እተ ክምሰልቱ ተሐበረ። ወዲብ አክር ሐሽም ስሉሕ ሸቀላ ኩርድስታን PKK ምስል ሕኩመት ትርክ እትፋቅ አብጠሮት ዘብጥ ክምሰል ወዴ ሐበረ ከህላ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ።